ລັກສະນະຂອງຄົນຄິດບວກນິຍົມ ເຂົາຊິມີຄວາມຄິດແບບນີ້ເດ້. ຊ່າງມັນເຖາະ ບໍ່ເປັນຫຍັງດອກ. ແລ້ວຄົນທີ່ຄິດບວກນີ້ ເຂົາບໍ່ມັກທີ່ຊິໄປຄາດຫວັງກັບຊີວິດຜູ້ໃດ ກະຊ່າງຊີວິດເພິ່ນ. ເຫັນເຂົາມີຄວາມຄິດບໍ່ຄືເຈົ້າຂອງ ກະຊ່າງເພິ່ນເຖາະ. ຕ່າງຄົນກະຕ່າງຈິດໃຈ ຄວາມຄິດບໍ່ຄືກັນດອກ. ເມື່ອຜິດພາດສິ່ງໃດມາ ເຂົາກະຊິມີຄວາມຄິດ ທຸກສິ່ງທຸກຢ່າງມັນເລີ່ມຕົ້ນຂຶ້ນໃໝ່ໄດ້ສະເໝີ. ເມື່ອມີເພດມີໄພເຂົ້າຫາ ເຂົາມັກຊິມີຄວາມຄິດວ່າ ດຽວມັນກະຜ່ານໄປ. ເວລາມີຄົນມາເຮັດຜິດກັບເຂົາ ເຂົາມັກຊິໃຫ້ອະໄພ. ຄົນທີ່ຄິດບວກນິຍົມ ເຂົາຊິເປັນຄົນມັກໃຈເຢັນ ມັກປ່ອຍວາງ. ບາງສິ່ງບາງຢ່າງທີ່ມັນຍາກສຳລັບເຂົາ ບໍ່ສາມາດເຮັດໃຫ້ສຳເລັດໄດ້ ເຂົາຊິມີຄວາມຄິດວ່າ ເຮັດໄດ້ສ່ຳໃດ ເອົາສ່ຳນັ້ນລະ. ຂໍ້ສຸດທ້າຍກໍຄື ທຸກຢ່າງມັນຄືບົດຮຽນ. ຈະເລີນພອນ.